တယ်လို့ဆိုရင်များသောအားဖြင့်လူတွေကလူတယ်ဆိုတဲ့အပေါ်မှာနောက်ကယူတယ်ဆိုတာပါနေသေးတယ်နော်မှန်ပါဗျာယူတယ်ဆိုတာပါတယ်ဆိုတာပါတော့ဆိုရင်ကုသိုလ်ရခြင်းလို့လူတယ်ဆိုရဲအဲ့ဒီရခြင်းဟာလေးပါနေသေးတယ်ရခြင်းဟာပါနေတယ်တကယ်ကတော့တန်တန်ဆိုလို့ရှိရင်လူတယ်ဆိုတာကို့အတွက်မဟုတ်ဘူးအလူခံပုဂ္ဂိုလ်အတွက်စေရနာတန်တန်ထားနိုင်ရမယ်ကိုယ်အတွက်မစင်စားနဲ့အလူခံပုဂ္ဂိုလ်အတွက်ပဲစင်စားပါ။ဘုရားသောအားဖြင့်လှူတယ်ဆိုတာဘု து အတွက်တုံးဆိုကိုယ်အတွက်ဖြစ်နေတတ်တယ်။ကိုယ်အတွက်ဖြစ်နေတတ်တယ်။ဆိုပါစို့ကြောင်းဆောင်လှူတယ်ဆိုရင်လေအေးဒီအများကိုပြောပြတာနော်ကြောင်းဆောင်လှူတယ်ဆိုရင်လေအေးကြောင်းတကာအဖြစ်ခံယူခြင်းနဲ့အများမှာဂုံရှိခြင်းနဲ့ဆိုရအတွေးလေးတွေပုထုဇဉ်တွေမှာရှိတတ်တယ်ပေါ့။အေးတခုလှူရယ်ဆိုလို့ရှင်လဲသူအလှူတကာအနေနဲ့အများမှာထင်ပေါ်ကြောက်ကြမှုလေးတွေကိုရချင်တာအဲ့ဒါလေးတွေကစဉ်းစားကြည့်မယ်ဆိုဒါရချင်လို့ဒါလုပ်တယ်ဆိုရင်အယောင်ဝယ်သဘောမဆန်ဘူးလားဆန်ပါဗျာအယောင်ဝယ်သဘောဆန်နေတယ်အဲ့ဒါမျိုးမဖြစ်ဖဲနဲ့သူကចောင်းဆောင်လှူရယ်ဆိုရင်လဲဒီចောင်းပေါ်မှာသတင်းသုံးတဲ့ပုံကိုယ်တွေတော့တန်ဃာတွေကိုဆောက်လူတယ်ဆိုရင်ဒီဆောက်ဥပေါ်ဒီចောင်းပေါ်သတင်းသုံးတဲ့တန်ဃာတွေအများအတွက်ဆောက်တယ်ဆိုရင်ဒီပေါ်မှာဒီဆောက်ဥမှာနေထိုင်တဲ့ပုဂ္ဂိုလ်တွေချမ်းသာကြပါစေအများအတွက်ဆိုရစိတ်ကိုထားအလူခံပုဂ္ဂိုလ်ရဲ့အကျိုးကိုကြည့်ပြီးတော့လှူတာဟာအမတန်မွန်မြတ်တယ်လို့ပြောရမှာမှန်ပါဗျာဇန္နာကစုမတောင်းရဘူးလို့ပြောတာမဟုတ်ဘူးအလူခံပုဂ္ဂိုလ်ရဲ့အကျိုးကိုကြည့်ပြီးတော့လှူလိုက်တယ်လှူပြီးတဲ့အခါကျတော့မှကိုယ်ဆန္ဒထုတ်ဖော်တာဒီလိုလှူရတဲ့ကုသိုလ်ဟာသူကသူအကျိုးပေးမှာပဲတောင်းနေဖြစ်စေမတောင်းနေဖြစ်စေကိုကဘာကိုရချင်တယ်လဲဒီကုသိုလ်ကောင်းမှုဟာဘာကိုဥတည်စေချင်တယ်လဲဆိုတာကြတော့ကိုလိုချင်တာတစ်ခုထုတ်ဖော်တာဒါဆူတောင်းနဲ့ခေါ်တာပဲเนาะမှန်ပါပါအဲ့တော့လှူကလေးကအများအတွက်ကိုလှူရမယ်အလှူခံပုဂ္ဂိုလ်ရဲ့အကျိုးအလှူခံပုဂ္ဂိုလ်ရဲ့အပေါ်မှာမေတ္တာထားမယ်စေရနာထားမယ်ကရုဏာထားမယ်ဟုတ်မရှိတဲ့ပုံကိုပေးလိုက်လို့ရှင်အော်သူစားစရာမရှိဘူးချမ်းသာပါစေစားပါစေနော်အဲ့ဒါလို့လှူရမယ်အေးသူငါကြွေးထားတာတနေ့ကျသူငါ့ကိုလှုပ်ပေးရမယ်ဟုတ်ဒါကြတော့အယောင်ဝယ်မှန်ပါဗျာအယောင်ဝယ်ဖြစ်သွားဒီလိုအပြန်အလှန်မျိုးမဖြစ်เสียရဘူးတဲ့လှူတယ်ဆိုတာအပြန်အလှန်မျိုးမဖြစ်เสียပူဇော်တယ်ချီးမြှောက်တယ်ဆိုတာနှစ်ခုရှိတယ်ပူဇော်တယ်ဆိုတာကိုယ့်ရဲ့မြင့်မြတ်တဲ့ပုဂ္ဂိုလ်သီလသမာဓိရှိတဲ့ပုဂ္ဂိုလ်တွေကိုကြောင်းဆောင်ပြီးတော့ပူဇော်တယ်သို့မဟုတ်သင်္ကန်းနဲ့ပူဇော်တယ်သူ့ရဲ့သီလဂုဏ်သမာဓိဂုဏ်ပညာဂုဏ်တွေကိုပူဇော်တယ်ဒါပူဇော်တယ်ပူဇော်တဲ့အနေနဲ့လှူတာကိုယ့်အတွက်မဟုတ်ဘူးသူ့ကိုပူဇော်တယ်ဓမ္မရဲ့ဂုဏ်ကိုအာရုံပြုပြီးတော့ပူဇော်တယ်အင်းဆဲဒုက္ခရောက်နေတဲ့ပုဂ္ဂိုလ်ကျတော့ချီးမြှောက်တယ်ပါနဲ့ချင်းမြောင်အေးသူစားစရာမရှိဘူးစားစရာပေးလိုက်နေစရာမရှိဘူးနေစရာလေးပေးလိုက်ဝတ်စရာမရှိဘူးအဝတ်ကလေးပေးလိုက်တယ်ဒါချင်းမြောင်တာအဲ့ဒီချင်းမြောင်မှုတွေဟာလူသူရဲ့အတွက်မဖြစ်เสียဘူးယူသူရဲ့အတွက်ပဲဖြစ်เสียမှာအကျိုးပေးတဲ့အခါကျတော့ဘာကိုကြည့်ပြီးတော့အကျိုးပေးသလဲတဘာဝအလှူတွေအစင်းစားစရာမြတ်စွာဘုရားကသဗ္ဗဒါနံဓမ္မဒါနံဇိနတိလို့ဟောထားတာရှိတယ်။ဓမ္မဒါနကဘာဖြစ်လို့ဒါနထဲမှာအကောင်းဆုံးဖြစ်နေရသလဲလို့ဆိုတာကိုအလေးနဲ့စဉ်းစားကြည့်။ပစ္စည်းတစ်ခုကိုလှူလိုက်လို့ရတဲ့ပုံကိုယ်ကိုအဲ့ဒီပစ္စည်းကဘလောက်အကျိုးပြုသလဲ။နော်လှူသူနဲ့ယူသူမှာကိုယ်လှူလိုက်တဲ့ဟာကယူသူအတွက်ဘလောက်အကျိုးပြုသလဲဆိုတာဟာအဓိကကြမှန်ပါပါအဓိကအမတန်မှကြတယ်အဲ့ဒါဓမ္မဒါနကဆိုပါစို့ဒီဓမ္မဒါနကမြတ်တယ်ဆိုတာဓမ္မကိုလှူလိုက်တဲ့ဖြင့်အဲ့ဒီဓမ္မကိုလက်ခံရရှိသွားတဲ့ပုဂ္ဂိုလ်ကဘလောက်အကျိုးများသွားသလဲဒီပုံမှာလူတည်ပြီးတော့ဆုံးဖြတ်ရမှန်ပါပါဗျာလှူတဲ့ပုဂ္ဂိုလ်အတွက်မဟုတ်ဘူးရတဲ့ပုဂ္ဂိုလ်အတွက်ဆုံးဖြတ်ရမှန်ပါပါဗျာဥပမာမယ်ဆွမ်းလှူတယ်
สวดสวดอารมณ์ดีได้แต่มันเนี่ยสาบีนี่แหละจะสาบุรู้อันนี้ดีเลยประมาณนี้เราทำไมแต่คนนี้เราเบียวละดามดีเราเบียวละเนาะตัวเราทำไมเนี่ยทำไมสวดรู้ดีมันเนี่ยถ้าสาเนี่ยจ้าแต่ถ้าเทนเนี่ยเป็นที่มั่วมัวเนาะเนี่ยเราเนี่ยถ้าเราสามาเว้ยเออตัวเองสองชั่วโมงอะนี่จะเว้ยไปขันเนี่ยรู้เบียวมาบ่ ทำไมเด็กขาสาบีลูกโจมอยู่ได้ในเด็กวัยเพื่อโจมอยู่เออเราดูโจมอยู่ได้ได้ด่ามาดันเนี่ยแล้วเด็กขาอวดตะคืออวดเยอะโจมอยู่มัวเลยเว้ดูเรามาทำไมเนี่ยเราปูเลยสาเรเราปูเลยตัวต่อได้บีเราเยี่ยเสียโจมอยู่กูแต่ละนั่นละต้องละบอกเนาะอากูรู้จังสาวอุจิเรศลู่ไรเด็กขาจะร้อง นี่ป้อมยาสว่าจูบอยู่แต่เจ้ามันรู้จังดูกูยัดได้รูปยอดอาบิลูรู้สิรู้ลูกันปกูรีป้อมมาจูบอยู่เลยตายด่ามยัดลูกจีทวารลูกยัดได้รูปยอดธรรมะฐานะเดียวกูรู้ราจารอลูกันปกูเปล่าจูบอยู่เลยจีเสียอันตรีก้าเสียนารีบดรามเทียงกูเสียนารีบดราไอ้ดงอารอุปัฏฐิตาประไว้บ่ อาตาเดียเนี่ยปฏิบิโรมดีเดียวเดียร์มาเนี่ยปฏิบิเวนีดีเลยเช่นอันตรีก็เดียร์อัลลูเปย์ไรเดียร์มาเหตุบาบัวเดียร์เหตุตระทางกันตัวเจ้าหน้าที่เดียร์เดียร์จูเดียร์เดียร์เจ้าเดียร์กูมีสัพยาขอบาร์เรลุที่สังหารีเปียวไรเดียร์หูอัลลูขันเลียเดียร์เดียร์นาเลียเดียร์อุบัติเดียร์ประบายเช่นดาริบูดระอัลลอฮ์เพราะเราจูจ่าตัวจูยาตัวเราสุดตอนนั้นมันเพี้ยตัวอะไร เช่นอันตรีก็ยานาสุรดูว่าลู่ไล่อะไรปกุดูมาเปล่าจูบยี่มาโรยานาพิเศษนี่เลยตัวนั้นเอริเตียกูเล็กขันไล่อะไรอุปนิสัยประเวทเช่นดาริบูดราจารอจีลีตอนนั้นพิเศษตัวเลยส่วนนี้เลยจูลาเอร์ลู่เร็ปปกุด้วย อจูเรจูเรปกูเรจูมยาระหาปูบิโรตัมโบชิเรดูดูมาแต่เจ้าบุตรตาบ้านนั้นมาดานันสินาดีลูดีลูชูดองอันนี้เดียวนะ